ཨ་ཀཱཤ་ཝཱ་ཎི་གླེ་ཨིན། ཀ་སི་ཏི་དབྱངས་ཅན་སྒྲོལ་མ་ནེ་གནས་ཚུལ་གསན་ན་མཛད། སྲིད་སྐྱོང་གཞོན་པ་བིར་གེ་ཌིཡར་ཟུར་པ་ཌོག་ཊར་བི་ཊི་མི་ཤྲ་ཨེ་ཇི་ཨེམ་ཀོ་ལེཇ་སི་ནང་ང་སྐིལ་སེན་ཊར་དང་མཐོ་རིམ་ཡོན་ཏན་ལས་ཁུངས་སི་པོར་ཊལ་ལ་འགོ་འཛུགས་རྟེན་འབྲེལ་མཛད་དེ་ནོག། རྫོང་དཔོན་སན་ཏོ་སུག་དེ་ཝེ་ཀེ་པེགས་བ་ཇེཊ་2023དང་24འི་ནང་ང་ཕཱན་སྟངས་སེ་ཡོད་མཁན་ནང་བཞིན་འགྲོ་སོང་ཉུང་ངུན་ཆ་མཁན་ནི་རྒྱབ་བ་རྒྱུ་མཚན་ཅི་རིགས་འདུག་དེ་སྐོར་ལ་གཟིགས་ས་མཛད་དེ་ནོག། དེ་རིང་ནེ་ཕར་ལ་མུ་སུལ་མན་མི་མང་ཀུན་ནི་ཕིའ་ཆོལ་ཟ་བྱིན་རླབས་ཅན་ར་མ་དཱན་བརྩི་སྲུང་མཛད་ཅེས་འགོ་འཛུགས་སོང་སྟེ་ཡོད་དེ་ནོག། ཀ་སི་ཏི་གནས་ཚུལ་ཀུན་ཞིབ་གསལ་དང་མཉམ་པོ་གསན་ན་མཛད། ཨེ་ཇི་ཨེམ་ཀོ་ལེཇ་གླེ་ནང་ང་སྲིད་སྐྱོང་གཞོན་པ་བིར་གེ་ཌིཡར་ཟུར་པ་ཌོག་ཊར་བི་ཊི་མི་ཤྲེ་སྐིལ་སེན་ཊར་དང་ལེ་བོ་ར་ཊི་རི་བི་ལོག་མཐོ་རིམ་ཡོན་ཏན་ནི་པོར་ཊལ་ལི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་ཏུས་སྡེ་དཔོན་བཀྲ་ཤིས་རྒྱལ་མཚན་དང་མཐོ་རིམ་ཡོན་ཏན་ནི་དྲུང་ཡིག་པདྨ་དབང་མོ་བཞུགས་ཏེ་ཡོད་དེ་ནོག། Education Skills Forge Ladakh Skill Development Mission དང་མཐོ་རིམ་ཡོན་ཏན་ལས་ཁུངས་གཉིས་ཀས་ལ་དྭགས་སི་ཡོན་ཏན་ནི་ཁོར་ཡུག་གི་ནང་ང་ཡར་རྒྱས་བཏང་ཅེས་དང་སྒྲིག་རིམ་གྲ་སྒྲིག་མཛད་དེ་ཅིག་དང་ནོག། འི་བོ་2022སི་ཌི་སེམ་བར་ཟླའི་ཚེས་10འི་ཞག་ག་University of Ladakh Sector Skill དྲུག་དང་Ladakh Skill Development Mission གསུམ་ཀའི་བར་ལ་MOU ཞིག་ག་ཕྱག་རྟགས་མཛད་མཁན་ནང་བཞིན་མཛད་དེ་ཅིག་དང་ནོག། སྲིད་སྐྱོང་གཞོན་པ་བིར་གེ་ཌིཡར་ཟུར་པ་ཌོག་ཊར་བི་ཊི་མི་ཤྲེ་འགོ་འཛུགས་རྟེན་འབྲེལ་ལི་སྐབས་གསུང་བཤད་སལ་ལ་མཛད་དེ་ནོག། མཐོ་རིམ་ཡོན་ཏན་ནི་པོར་ཊལ་IT ལས་ཁུངས་དང་མཐོ་རིམ་ཡོན་ཏན་ལས་ཁུངས་སི་མཛད་མཁན་བརྒྱུད་དེ་སློབ་ཕྲུག་ཀུན་ལ་ཨེཌ་མི་ཤན་ཨེན་ཊྲེན་སི་ཨེག་ཛེ་མི་ནེ་ཤན་སལ་ལི་སློབ་སྦྱོང་ལས་སྣེ་སྐབས་སལ་སྦྱོང་བརྡར་རི་སློབ་སྦྱོང་ཀུན་ནི་སྐོར་ལ་རྒྱུས་མཛད་ཉན་ཅེས་ཨིན་ནོག། མཐོ་རིམ་ཡོན་ཏན་ནི་དྲུང་ཡིག་པདྨ་དབང་མོས་འི་པོར་ཊལ་ལི་སྐོར་ལ་བཤད་ད་མཛད། हमारे स्टूडेंट्स का कई बार इश्यूज रहते हैं related to scholarship, जो एक नेशनल लेवल पे आता है स्कॉलरशिप, जैसे ईजीएम के स्टूडेंट्स हैं या जीटीसी कारगिल के हैं, द्रास के, उनका भी scholarship Ministry of Tribal Affairs and Ministry of Minority Affairs के थ्रू आता है। तो उसके रिलेटेड अगर कोई क्वेरी हो, because that is being dealt with by either our department, Higher Education Department, or the Department of Social Welfare. So हम चाह रहे थे स्कॉलरशिप रिलेटेड भी कोई क्वेरी हो तो उसी प्लेटफॉर्म पे लोग इंफॉर्मेशन ले सकें। सीयूईटी एग्जाम्स, कई हमारे लद्दाख के स्टूडेंट्स को सीयूईटी एग्जाम्स के बारे में इशू रहता है, civil services examination के बारे में। So any query that they have or any grievance, admit card आया नहीं आया, they can lodge on to this, इस पोर्टल पे, higher education portal पे, एंड सब्सिक्वेंटली हम लोग बैक एंड उसको कोऑर्डिनेट करेंगे with the concerned ministries and departments. And students को रिस्पॉन्स भी मिलेगा through SMS, they will get the acknowledgement जब हमें कंप्लेंट मिला। आइडिया कि मॉनिटरिंग और थोड़ा हम लोग बहुत टाइटली इसको सुपरवाइज और मॉनिटर करें ताकि students need not गो। आजकल देखिए आईटी का ज़माना है, physically why should student come anywhere for any complaint? འི་ནེ་ཏུས་ལ་ཁོང་ངི་སྐིལ་སེན་ཊར་ཀོ་ལེཇ་སི་ནང་ང་སལ་སློབ་སྦྱོང་ངོ་སྤྲོད་མཛད་ཅེས་ཨིན་མཁན་ནི་སྐོར་ལ་བཤད་ད་མཛད། का एक इनिशिएटिव लॉन्च किया है जो स्किल सेंटर्स है। देखिए, हायर एजुकेशन और लद्दाख skill development mission के कोलैबोरेशन में एक बहुत बड़ा इनिशिएटिव रहा है, एक यूनिक इनिशिएटिव मैं कहूँगी across the country, जहाँ पे हम लोग कॉलेजेस में skill education introduce कर रहे हैं and that is part of the curriculum of the colleges. अब स्टूडेंट्स अगर एक स्किल कोर्स लेते हैं फर्स्ट सेमेस्टर में, सेकेंड सेमेस्टर में या थर्ड सेमेस्टर में, उनको क्रेडिट मिलता है and that is part of their credit system from the university. और ये जो स्किल्स है वो Sector Skill Council certified skill, यानी कि हमारे बच्चे जो उनको जो सर्टिफिकेट मिलेगा वो ग्लोब नेशनली रिकॉग्नाइज है। वो certificate across the country उनको उस पर्टिकुलर फील्ड में जॉब करने के लिए, एंटरप्रेन्योरशिप के लिए या अपना कोई छोटा बिजनेस खोले, उसके लिए इनको हेल्प करेगा। अभी हम लोगों ने around 10 skill courses introduce किए हैं और कॉलेज में हर स्किल कोर्स के लिए सेपरेट लैब बना है। तो चार कॉलेजेस में अभी तक 15 स्किल सेंटर्स बन चुके हैं, उसके लैब्स, जीटीसी द्रास, जीटीसी कारगिल, सांगू कैंपस में और ईजीएम कॉलेज में। और इस सेमेस्टर में नुब्रा कॉलेज में भी स्किल सेंटर खुल रहा है on traditional hand embroidery. अब कुछ कोर्सेज है, जैसे आपने देखा ग्राफिक डिजाइनिंग, इसका बहुत ज़्यादा मार्केट डिमांड है लद्दाख में। Then food processing, यहाँ पर हम लोगों ने jam and jelly making और जीटीसी द्रास में पिकल मेकिंग। तो यहाँ का जो हमारा, देखिए, आपको भी पता है कि कारगिल में vegetables are very fresh, summers में मिलते हैं जब rest of the country में नहीं मिलता। और यहाँ पे हमारे फ्रूट्स एप्रिकॉट है, एप्पल्स हैं, उनके प्रिजर्वेशन के लिए ये स्किल कोर्स स्टार्ट किया। 2023དང་24ཀེ་པེགས་བ་ཇེཊ་ཏི་སྐོར་ལ་རྫོང་དཔོན་སན་ཏོ་སུག་དེ་བས་བསྐྱར་ཞིབ་མཛད་དེ་ནོག། ཚོགས་པའི་ནང་ང་ཕན་སི་འཆར་གཞི་སོ་སོ་བཏང་སྟེ་ཡོད་མཁན་གུན་ཉུང་ངུན་འགྲོ་སོང་སོང་སྟེ་ཡོད་མཁན་ནི་སྐོར་ལ་གསུང་གྲོས་རྒྱས་པ་སོང་སྟེ་ནོག། འི་ཏུས་རྫོང་དཔོན་ནི་ལས་ཁུངས་སོ་སོར་བརྒྱུད་དེ་འཆར་གཞི་ལག་ལེན་ན་ཁྱོང་ཡོད་མཁན་རེ་རེ་མཛད་དེ་གཟིགས་རྟོག་ལེན་ན་མཛད་དེ་ནོག། ཡང་བ་ཇེཊ་བཏང་སྟེ་ཡོད་མཁན་ནི་ནང་ང་འགྲོ་སོང་འདྲ་འདྲ་མ་ཅོ་ཡོད་མཁན་ནི་རྒྱུ་མཚན་གུན་ལ་གཟིགས་ས་མཛད་དེ་ནོག། གསུང་གྲོས་སི་རིང་ལ་རྫོང་དཔོན་ནི་ལས་ཁུངས་སི་དཔོན་པོ་ཆེན་མོ་གུན་ལ་མར་ཆི་ཟླའི་ཚེས་15ཚུགས་པ་འགྲོ་སོང་ཅོ་ཚར་ཅེས་དང་བི་ལིང་ངི་ལས་གུན་གྲུབ་ཅུག་ཅེས་ལ་བཀའ་སྤེལ་ལ་མཛད་དེ་ནོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་ཧའུ་སིང་ཕོར་ཨོལ་ལི་ནང་ལོགས་ཀ་ཁང་པ་ས་ཞིང་མཛད་ཅེས་ཅན་པོ་མང་དོ་བོར་ར་མཛད་དེ་ནོག། ཧའུ་སིང་ཕོར་ཨོལ་ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་སྤྱི་ཚོགས་སི་ནང་ངལ་བ་ཅན་དང་ཡར་རྒྱས་མ་ཆ་རྒྱབ་པ་ལུས་ཏེ་ཡོད་མཁན་མི་མང་གུན་ལ་རོགས་མཛད་ཅེས་སི་དམིགས་བསལ་ལི་འཆར་གཞི་ཞིག་ཨིན་ནོག། སྡེ་དཔོན་ནི་ཁྲིག་སེ་འཛིན་གྲྭ་10པའི་སློབ་གྲྭ་ཁང་ངི་ནང་བིལ་ཌིང་སོ་མ་ས་ཞིང་མཛད་ཅེས་ཅན་པོ་མང་དོ་བོར་ར་མཛད་དེ་ནོག། སྡེ་དཔོན་ནི་ངལ་བ་ཅན་གུན་ལ་ཁང་པ་ཡོང་ཅེས་ཁག་ཅན་ཨིན་མཁན་ནི་སྐོར་ལ་ཤད་ད་མཛད་དེ་ཅིག་ལ་དྭགས་རང་སྐྱོང་ཚོགས་པ་ལ་དྭགས་སི་ནང་ང་ལས་ཁག་ཚང་མའི་ནང་ང་ཀུན་སྙོམས་མི་ཡར་རྒྱས་བཏང་ཅེས་དང་གཞུང་ངི་ཕན་ཐོགས་གུན་ལ་དྭགས་སི་མི་རེ་རེ་འཕྲོད་བཅུག་ཅེས་པོ་དམིགས་ཡུལ་ཆེན་མོ་ཞིག་ཨིན་མོལ་ཏེ་ནོག། སྲིད་སྐྱོང་གཞོན་པ་བི་རི་གེ་ཌི་ཡར་ཟུར་པ་ཌོག་ཊར་བི་ཌི་མི་ཤྲས་འཛམ་གླིང་སྤྱི་ལྟར་ནི་བུ་མོ་གུན་ནི་ཞག་གི་སྐབས་ལ་དྭགས་སི་མི་མང་གུན་ནི་ཕིའ་ཧེལཔ་ཧབ་པོར་ཊལ་འགོ་འཛུགས་མཛད་མཁན་བརྒྱུད་དེ་དག་ས་གཞུང་ངི་ཞབས་ཏོག་20ཞིག་གི་ཕིའ་རང་རང་མིང་ཐོ་གུན་མཛད་ཉན་ཅེས་ཡོད་དེ་ནོག། ཧེལཔ་ཧབ་པོར་ཊལ་བརྒྱུད་དེ་ལ་དྭགས་སི་སྤྱིའི་ཕན་བདེ་ལས་ཁུངས་ཀྱི་ཕྱོགས་ནེ་སལ་ལིན་ཡོད་མཁན་ཞབས་ཏོག་དཔེར་ན་ཟུར་ཕོགས་ལོ་ཕོགས་ཨང་གན་ཝ་ཌི་ PMMY UDID དང་གཞན་ཡང་སྐལ་ལས་དོན་ཚན་གུན་རེ་ཇིས་ཊྲེ་ཤན་མཛད་ཉན་ཅེས་ཡོད་དེ་ནོག། བཟོ་སྒར་རི་ལས་གྲྭ་ཞིག་ཉིན་15འི་ཕིའ་དེ་རིང་ནེ་ཕར་ལ་ལ་དྭགས་ཤེས་རིག་སློབ་སྡེ་དང་ལ་དྭགས་བཟོ་སྒར་ཚོགས་པའི་གཉིས་ཀའི་ཟུང་འབྲེལ་ལི་གྲ་སྒྲིག་ག་འགོ་འཛུགས་སོང་སྟེ་ནོག། འི་ནང་ང་བསྡོམས་སློབ་ཕྲུག་30ཞིག་གི་ཁག་ལེན་ནི་ཅིག་བཏང་ནོག། འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་ཤེས་རིག་སློབ་སྡེ་དཔོན་པོ་ཚེ་དབང་དཔལ་འབྱོར་རི་བཟོ་སྒར་རི་བསླབ་སྟོན་པ་དང་སློབ་ཕྲུག་གུན་ལ་དགའ་བསུ་ཞུ་ཡིན་ཅིག་དང་རིག་གནས་བཅུའི་ནང་ནེ་བཟོ་སྒར་རིག་པའི་གནད་དོན་དང་འི་ཕན་ཐོགས་ལེན་ཅེས་ཁག་ཅན་ནི་སྐོར་ལ་ཤད་ད་མཛད་དེ་ནོག། འི་ན་དུས་ལ་བཟོ་སྒར་རིག་པའི་མཁས་དབང་ཆེན་པོ་པ་མི་ཕམ་འོད་གསལ་ལི་བཟོ་སྒར་དང་འབྲེལ་ཏེ་བཟོ་སྒར་རིག་པ་རིག་གནས་བཅུའི་ནང་ནེ་ཁག་ཆེ་ཤོས་ཅིག་ཨིན་མཁན་དང་འི་བོ་མི་མང་གུན་ནི་ནང་ང་མངོན་བཅུག་དགོས་ཁག་ཅན་ནི་སྐོར་ལ་ཤད་ད་མཛད་དེ་ནོག། འི་ན་ཚུལ་གུན་ཨ་ཀཱཤ་ཝཱ་ཎི་ལེ་ན་སན་ཅེས་ལ་ཕུལ་ལིན་ཅིག་དང་ཨིན། རྫོང་དཔོན་སན་ཏོ་སུག་དེ་བའི་ SNM སྨན་ཁང་ངི་རོ་གི་ཀ་ལྱན་ས་མི་ཏི་ག་བར་ནིང་བོ་ཌི་ཚོགས་པ་ལེ་གོང་མའི་ས་གནས་སི་སྤྱི་འཐུས་ཕུན་ཚོགས་བསྟན་འཛིན་ཚེ་དཔག་གི་བཞུགས་ས་མཛད་དུས་འབོད་ད་མཛད་དེ་ནོག། ཚོགས་པའི་ནང་ང་ SNM སྨན་ཁང་ངི་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ཌོག་ཊར་རིན་ཆེན་ནང་མེ་འི་སྨན་ཁང་ངི་ནང་ཙམ་ཞིག་མལ་ས་ཡོད། ནར་སིས་དཀོན་མོ་ཡོད་མཁན་དང་ཀེན་སར་རི་ནད་པ་ཙམ་ཞིག་ཡོད་དེ་སྐོར་ལ་ཞིབ་གསལ་མཛད་དེ་ཤད་ད་མཛད་དེ་ནོག། འི་ན་དུས་ལ་ཁོང་ངིས་ PMJAY འཆར་གཞིའི་ནང་ལོགས་ཀ་ཕན་ཐོགས་ལེན་མཁན་5175 SNM སྨན་ཁང་ངི་ནང་མིང་ཐོ་མཛད་དེ་ཡོད་མཁན་དང་གོལ་ཌན་ཀཱརཌ་དག་ས་ཚུགས་པ་མི་འདྲ་11733མ་སལ་མཁན་ནི་སྐོར་ལ་ཤད་ད་མཛད་དེ་ནོག། འི་ན་ཚོགས་པའི་ནང་ང་རྐྱེན་ངན་ནི་ནང་མ་སྐྱོན་ཆ་མཁན་གུན་ལ་སྨན་དཔྱད་མཛད་མཁན་ནི་ SNM སྨན་ཁང་ངི་ཝར་ཌི་ནང་ང་ནར་སིས་སི་དཀོན་མོ་དང་མལ་ས་ཉུང་ངུན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། འི་དུས་ཁོང་ངིས་མུ་སྨན་སལ་མཁན་ནི་ལས་ཁག་དང་ ICU མང་ང་བརྟན་པོ་ཅོ་ཅེས་ལ་ཤུགས་རྒྱབ་པ་མཛད་དེ་ནོག། ཚོགས་པའི་ནང་ང་རྫོང་དཔོན་ནིས་ 2023 དང་ 24 རྒྱུ་ནོར་རི་ལོའི་ཕིའ་འགྲོ་སོང་ངི་སྤ་སྤེ་གུན་ལ་སྣང་བ་སལ་ཏེ་ནོག། འི་ན་ཚོགས་པའི་ནང་ང་བཟོ་ཐབས་སིལ་ལྡན་ནི་ཀ་སྒོ་སྡོམ་ Accident and Emergency Ward ནི་ནང་ང་ CCTV ཀེམ་ར་བཏག་ཅེས་སྨན་ཁང་ངི་ཀེན་ཊིན་ལ་ཞིབ་གསོ་ཅོ་ཅེས་ཐད་དེ་གཞན་ཡང་སྤ་སྤེ་གུན་ལ་སྣང་བ་སལ་ཏེ་ནོག། སྲིད་བློན་ན་རེན་དར་མོ་དིས་གུ་ཇུ་རཱཏ་ཏི་ནང་ང་གཱན་དྷི་ཨ་ཤི་རམ་མེ་མོ་རི་ཡལ་ལི་མཱས་ཊར་པི་ལན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། སབ་བར་མ་ཏི་ཨ་ཤི་རམ་མཱས་ཊར་པི་ལན་ནང་བཞིན་འི་ཨེ་ཀར་5ཅན་ནི་ཨ་ཤི་རམ་བོ་མང་ང་སྐྱེད་དེ་ཨེ་ཀར་55ཚུགས་པ་ཅོས་ཏེ་ནོག། འི་ནང་ང་མི་མང་གུན་ནི་ཕིའ་ཨོ་རི་ཡེན་ཊེ་ཤན་སེན་ཊར་ཅར་ཁའི་ཀ་ཁལ་ཅེས་སི་ཕིའ་ལས་གྲྭའི་གྲ་སྒྲིག་ལག་པ་ནང་ཤུ་གུ་ཅོ་ཅེས་རས་བལ་འཐག་ཅེས་དང་ལེ་དར་རི་ལས་ཅོ་ཅེས་སི་ཞབས་ཏོག་གུན་ཡོད་དེ་ནོག། མུ་སུལ་མན་མི་མང་གུན་ནི་ཕིའ་ཆོས་ཟླ་བྱིན་རླབས་ཅན་ར་མ་དཱན་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་ནོག། ལག་ནའུ་དང་ཧེ་དར་བཱད་ཐད་དེ་ཡུལ་ལི་ཡང་རྒྱལ་ས་མང་པོ་ཞིག་གི་ནང་མདང་ར་མ་ཛན་ནི་ཟླ་བ་མཇལ་ཏེ་ནོག། རམ་ཛན་ནི་ཆོས་ཟླ་བོ་ཨིས་ལ་མིག་གི་ལོ་ཐོ་ནང་བཞིན་ཟླ་བ་དགུ་པ་ཨིན་ནོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་བྱིན་རླབས་ཅན་ནི་ར་མ་དཱན་ནི་སྐབས་མུ་སུལ་མན་མིང་སྲིང་གུན་ལ་རེ་སྨོན་བཟང་པོ་མངོན་བཅུག་ག་མཛད་དེ་ཅིག་ཆོས་ཟླ་ར་མ་དཱན་བརྒྱུད་དེ་ཞི་བདེ་བདེ་སྐྱིད་སེམས་སྐྱིད་ཡོང་ཅེས་སི་སྨོན་ལམ་མཛད་དེ་ཡོད་དེ་ནོག། ཨིན་ན་ཙོགས་ལ་མེམ་བར་པར་ལི་མེན་ཇེ་མང་ཚེ་རིང་རྣམ་རྒྱལ་ལི་མུ་སུལ་མན་མི་མང་གུན་ལ་ཆོས་ཟླ་ར་མ་དཱན་ཞི་བདེ་དང་བདེ་སྐྱིད་ལུས་ཤེས་སི་སྨོན་ལམ་མཛད་དེ་ཅིག་དང་འི་ཆོས་ཟླ་བརྒྱུད་དེ་རང་རང་ངི་ཤེས་པ་དང་མཛའ་བོ་ངོ་ཤེས་གུན་ནི་བར་ལ་འབྲེལ་བཟང་མང་ང་སྟར་ཅེས་དང་ལ་སྨོན་ལམ་བཟང་པོ་མངོན་བཅུག་ག་མཛད་དེ་ཡོད་དེ་ནོག། ཡང་ལ་དྭགས་སི་མི་མང་གུན་ལ་ར་མ་དཱན་མུ་བཱ་རིག་ཞུ་བ་མཛད་དེ་ཡོད་དེ་ནོག། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་བྷོ་ཊི་རྩོམ་རིག་སྡེ་ཚན་ནི་ཕྱོགས་ནེ་བྷོ་ཊི་སྐད་ཡིག་སྦྱང་འདོད་ཡོད་མཁན་གུན་ལ་ལོ་གཅིག་གི་སློབ་སྦྱོང་ཨབ་རིལ་ལི་ཚེས་1ནེ་ཕར་ལ་འགོ་འཛུགས་མཛད་ཅེས་ཡོད་ཅེ་རུག། ཐུགས་འདོད་ཡོད་མཁན་སློབ་ཕྲུག་དང་གཞན་ཡང་སུ་ཞིག་གི་འཛིན་གྲྭ་10པ་ཐོན་མཁན་ཨིན་མཁན་གུན་ནི་མར་ཆི་ལི་ཚེས་20ཚུགས་པ་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་བྷོ་ཊི་སྡེ་ཚན་ནི་སྙན་ཞུ་གུན་ལེན་ཉན་ཅེས་ཡོད་དེ་ནོག། རྒྱ་གམ་ཡུལ་ལི་འཛིན་གྲྭ་10པའི་སློབ་གྲྭ་དགུན་དུས་སི་གུང་སེང་ངི་སྟིང་ནེ་མདང་ཡང་སྐྱར་ཕེ་ཡ་ཅིག་སློབ་གྲྭའི་དགེ་རྒན་དང་སློབ་ཕྲུག་ཀུན་ལ་དགའ་བསུ་ཞུ་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། ཨི་དུས་ཨི་གུ་ས་གནས་སི་སྤྱི་འཐུས་བསོད་ནམས་ཐར་རྡོ་སྐུ་མགྲོན་སོ་ཚུ་ལ་ཐུགས་ས་མཛད་དེ་ནོག། ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་གཞོན་པ་ཁ་ལི་ད་པར་བིན་སི་བེས་སྐུ་མགྲོན་ནི་ཚུལ་ལ་ཐུགས་ས་མཛད་དེ་ནོག། གམ་ཡུལ་ཡོན་ཏན་ཚོགས་པའི་ཁྲི་པ་འཕྲིན་ལས་འགྱུར་མེད་དེ་དགེ་རྒན་དང་སློབ་ཕྲུག་ཀུན་ལ་དགའ་བསུ་ཞུ་ཡིན་ཅིག་དང་ཁོང་ངི་གམ་ཡུལ་ལི་སློབ་གྲྭའི་ནང་ང་ཧིན་དི་དགེ་རྒན་གོ་གནས་སྟོང་པ་ཡོད་མཁན་དང་གཞན་ཡང་དཀའ་ལས་ཀུན་སེལ་ཅེས་ལ་སྤྱི་འཐུས་དང་ཡོན་ཏན་ལས་ཁུངས་སི་དཔོན་པོའ་ཞུ་བ་ཕུལ་ཏེ་ནོག། སློབ་གྲྭའི་སློབ་སྤྱི་འཇམ་དབྱངས་ཚེ་རིང་ངི་ཨི་སློབ་ཕྲུག་གི་ཕ་མ་ཀུན་ལ་དགེ་རྒན་ནི་ཕྱོགས་ནེ་ཅི་ཉན་ནི་སློབ་སྦྱོང་རྒྱལ་ཤོག་སལ་ཅེས་སི་བློ་སྐྱེད་སལ་ཏེ་ནོག། ས་གནས་སི་སྤྱི་འཐུས་སི་སློབ་ཕྲུག་ཀུན་ནི་ཕི་ཡ་ཀོ་པོང་གཉིས་སལ་ཅེས་སི་ཁྱབ་བསྒྲགས་མཛད་དེ་ནོག། ལ་དྭགས་སི་ཡུལ་ཁག་སོ་སོའི་ནང་ང་དེ་རིང་སྔ་ཏོག་ཁ་མང་ཉུང་བབས་མཁན་ནི་གནས་ཚུལ་ཨིན་ནོག། ན་ས་མཐོན་པོ་ཀུན་དང་རི་ལ་ཅན་ནི་རྒྱ་ལམ་ཀུན་ནི་ཀ་ཁ་མང་ང་བབས་མཁན་ནི་ཚོད་མཛད་དེ་ནོག། གནམ་ལི་ལས་ཁུངས་སི་གནམ་ལི་སྐོར་ལ་གནས་ཚུལ་བཏང་མཁན་ནང་བཞིན་མར་ཆི་ཚེས་13ཡང་ཐོ་རེ་གནམ་ཁར་ཁོར་ལུས་ཤེས་ཨིན་ནོག། ཡང་མར་ཆི་ཚེས་14ཞག་ག་དྲས་ཀར་གིལ་ཟངས་དཀར་དང་གཞན་ཡང་གླེ་ན་ས་སོ་སོའི་ཀ་ཁ་མང་ཉུང་བབས་ཤེས་སི་ཚོད་མཛད་དེ་ཡོད་དེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། སྲིད་སྐྱོང་གཞོན་པ་བི་རི་གེ་ཌི་ཡར་ཟུར་པ་ཌོག་ཊར་བི་ཌི་མི་ཤྲའི་AGM ཀོ་ལེཇ་སི་ནང་ང་སྐིལ་སེན་ཊར་དང་མཐོ་རིམ་ཡོན་ཏན་ལས་ཁུངས་སི་པོར་ཊལ་ལི་འགོ་འཛུགས་རྟེན་འབྲེལ་མཛད་དེ་ནོག། རྫོང་དཔོན་སན་ཏོ་སུག་དེ་བའི་ཀེ་པེགས་བ་ཇེཊ་2023དང་24ནང་ང་ཕན་ཌ་བཏང་སྟེ་ཡོད་མཁན་ནང་བཞིན་འགྲོ་སོང་ཉུང་ང་ཆ་མཁན་ནི་རྒྱབ་བ་རྒྱུ་མཚན་ཅི་རིགས་འདུག་དེ་སྐོར་ལ་གཟིགས་ས་མཛད་དེ་ནོག། དེ་རིང་ནེ་ཕར་ལ་མུ་སུལ་མན་མི་མང་ཀུན་ནི་ཕི་ཡ་ཆོས་མཛད་བྱིན་རླབས་ཅན་ར་མ་དཱན་བརྩི་སྲུང་མཛད་ཅེས་འགོ་འཛུགས་སོང་སྟེ་ནོག། ཨིན་ན་དང་མཉམ་པོ་ཨ་ཀཱཤ་ཝཱ་ཎི་ལེ་ནེ་ད་གནས་ཚུལ་ཐོན་ཀ་ས་ད་འབྲེལ་ཆ་ས་ན་མཛད།